ສາວຂີ້ເລ່. ແຕ່ກີ້ແຕ່ກ່ອນຄັບ ຍັງມີເລື່ອງລາວຂອງສາວຂີ້ເລ່ຄົນໜຶ່ງ. ສາວອັນນີ້ຊື່ເອື້ອນ ເປັນຍິງສາວທີ່ຂີ້ເລ່ຫຼາຍ, ຫາຍໃຈດັງຫືດຫາດ ຫືດຫາດ ເໝືອນໄອໂຟນ, ນອນກົ້ນປານອຶ່ງ. ລຸກທຳໄມລູກເຈົ້າຫຼາຍ? ໄຫ ໃຜປຸກຂ້ອຍ? ນີ້ພໍ່ໂຕໃດ? ຜູ້ໃດຂັດໃຈເທີສ່ຳໜຶ່ງ ຖືກຖີບຕົກເຮືອນບັກຄັກຄັບ. ໂອ້ຍ ຈັ່ງແມ່ນຄັກເນາະຄັບເນາະ. ໜ້ານີ້ກໍເປັນສິວຕັ້ງແຕ່ເກີດຄັບ, ສິວສ້ຽນ, ສິວອຸດຕັນ, ສິວຫົວຊ້າງ, ສິວຫົວໄດໂນເສົາກໍມີ. ເຮີ ທຸກຢ່າງມັນລຸມມາຕຸ້ມທີ່ເທີຄົນດຽວຄັບ. ບາງຄັ້ງນາງເອື້ອນກໍຢາກເວົ້າຄຳວ່າ ຂ້ອຍເຮັດອີ່ຫຍັງຜິດ? ແລະຍ້ອນສາເຫດນັ້ນແຫຼະຄັບ ຈຶ່ງເຮັດໃຫ້ນາງເອື້ອນບໍ່ເປັນທີ່ຮັກ ບໍ່ເປັນທີ່ຊອບໃຈສຳລັບໜຸ່ມໆ. ເຢ້ ເຫັນຄືເຮົາເຫັນຢູ່ບໍ່ໂຕ? ເຮີ້ຍ ຂ້ອຍລະຄິດວ່າປອບເນາະ. ເຮີ້ຍ ຫຼອກກັນກາງເວັນກໍໄດ້ເນາະ. ນາງເອື້ອນເມື່ອຊີວິດເປັນແນວນັ້ນກໍທຸກໃຈມາກຄັບ ເພາະຕົວເທີເອງນັ້ນຢາກໄດ້ຜົວ. ເອີຍ ບໍ່ໄຫວແລ້ວ ຢາກໄດ້ຜົວ ຢາກໄດ້ຜົວ. ແລະທຸກຄັ້ງທີ່ເທີໂມໂຫ ເພື່ອນຂອງເຂົາກໍຈະອອກມາ. ໃນຖານະທີ່ພວກເຂົາມີຜົວແລ້ວ ພວກເທີຈຶ່ງໃຫ້ຄວາມເຫັນວ່າ ຂີ້ຮ້າຍຄືໂຕນະ ບໍ່ມີໃຜເອົາດອກ. ຈັ່ງໃດກໍຕ້ອງຂຶ້ນຄານດອກຄະ. ຂ້ອຍວ່າຈະຢູ່ຊື່ໆບໍ່ໄດ້ແລ້ວດອກເອື້ອນ. ຈະຕ້ອງເຮັດອີ່ຫຍັງບາງຢ່າງເຮັດໃຫ້ຕົວເອງດີຂຶ້ນ. ຢ່າໃຫ້ອາເມີນມາຖາກໂລດເດີເອື້ອນເດີ ບໍ່ກໍເອົາແປ້ງສີກະໂປຖົມໂລດ. ນາງເອື້ອນໄດ້ຍິນໝູ່ເວົ້າແນວນັ້ນກໍຄັບແຄ້ນໃຈມາກຄັບ. ຄຳພູດຂອງເພື່ອນເຂົາລອຍມາໃນຫົວຂອງເຂົາຕະຫຼອດ ຈົນເຮັດໃຫ້ເຂົານັ່ງບໍ່ໄດ້ ນອນບໍ່ຫຼັບ. ຂີ້ຮ້າຍຄືໂຕນະ ບໍ່ໄດ້ຜົວນຳເຂົາດອກ. ຈັ່ງໃດກໍຕ້ອງຂຶ້ນຄານ ງານ ງານ ງານ. ເອີຍ ອ້າຍ ຢູ່ບໍ່ໄດ້. ຈະຊິຢູ່ຊື່ໆບໍ່ໄດ້ແລ້ວເດີເອື້ອນ ຈະຕ້ອງເຮັດອີ່ຫຍັງບາງຢ່າງ ຫຍັງ ຫຍັງ ຫຍັງ. ເອົາເມີນມາຖາກສິວອອກ ຫຼືບໍ່ກໍເອົາແປ້ງສີກະໂປມາຖົມໂລດເດີ. ເອີຍ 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 ອ້າຍ ທໍລະມານຈິດໃຈ ຢູ່ບໍ່ໄດ້ແລ້ວ. ນັ້ນແຫຼະຄັບ ເມື່ອຄຳເວົ້າຂອງເພື່ອນໆຂອງເຂົາລອຍມາໃນຫົວຢູ່ຕະຫຼອດແບບນັ້ນ ນາງເອື້ອນຈຶ່ງບໍ່ຢາກຢູ່ຊື່ໆອີກຕໍ່ໄປຄັບ. ເຂົາຈຶ່ງຢາກພັດທະນາຕົນເອງ ໂດຍຄັ້ງແລກເຂົາໃຊ້ແປ້ງສີກະໂປມາຖົມໜ້າຄັບ ມີເທົ່າໃດໃສ່ເຕັມລະບົບ. ຫຼັງຈາກນັ້ນເຫຍື່ອຄົນແລກກໍໄດ້ຍ່າງມາເຫັນເຂົາຄັບ. ຮະ ເຮີ້ຍ ອີ່ຫຍັງວະນັ້ນນະ? ເຮີ້ຍ ສວຍຂາວ ເຮີ້ຍ ມັກບໍ່? ຜີຫຼອກອະ ໜີດີກວ່າ. ອ້າວ ຊິພາໄປໃສລະຜູ້ບ່າວ? ເຕັ້ນເຊັກຊີທີ່ສຸດໃນຊີວິດກໍໄດ້ວະ. ລິງເຕັ້ນ ເອີຍ ລິງເຕັ້ນ. ເອີຍ ແນວໃດວະຜູ້ບ່າວແຖວນີ້? ເອີຍ ແຂງແຮງ ມັກບໍ່? ມັກຄົນແຂງແຮງແບບນີ້ບໍ່? ດຸໝັ່ນເດ້. ຢ່າເຮັດຫຍັງຂ້ອຍເດີ. ອ້າວ ຜູ້ບ່າວເປັນອີ່ຫຍັງກັນໝົດວະ? ໂອ້ຍ ເອື້ອນພະຍາຍາມທຸກວິຖີທາງແລ້ວຄັບ ບໍ່ວ່າຈະເປັນການຖົມເຂົ້າແປ້ງໃຫ້ໜ້າຂາວ, ການເຕັ້ນເຊັກຊີທີ່ສຸດໃນຊີວິດ, ການທຳໂຕເປັນຄົນແຂງແຮງເພື່ອເຮັດວຽກດຸໝັ່ນ ເພື່ອຫວັງວ່າຊາຍໃນຝັນຈະຊອບໃຈ. ແຕ່ກໍບໍ່ໄດ້ຜົນຈັກຢ່າງເລີຍຄັບ ຈົນເທີເອງນັ້ນກໍຮູ້ສຶກທໍ້ ແລະບໍ່ຢາກເຮັດສິ່ງນີ້ອີກຕໍ່ໄປ ແລະກໍຫວັງວ່າວັນໜຶ່ງຈະມີຄົນທີ່ຮັບໂຕເຂົາໄດ້ໃນແບບທີ່ເຂົາເປັນ. ຊິມີຈັກຄົນຢູ່ບໍ່ນໍ ຊິມາຫຼົງມັກເອື້ອນ? ແຕ່ແລ້ວຄັບ ສິ່ງທີ່ບໍ່ຄາດຄິດກໍເກີດຂຶ້ນ. ມີຊາຍຄົນໜຶ່ງເມົາມາ ຍ່າງເຊຊາເຊຊາຍຄັບ ແລະເຂົານັ້ນໄດ້ເຫັນນາງເອື້ອນ ເປັນຍິງສາວທີ່ບໍ່ເຄີຍມີໃຜເຫັນ. ເທີສວຍມາກຄັບ ຫຸ່ນລຽວບາງ ໜ້າຕາສໍໃສ ແວວຕາເປັນປະກາຍເໝືອນສາຍລຸ້ງ. ໂອ້ ທຸກຢ່າງເພີເຟັກມາກຄັບ. ໂອ້ ງາມຂະໜາດນີ້ໃຜຊິທົນໄດ້ນໍ? ໜຸ່ມຂີ້ເມົາຄົນນີ້ເຫັນເທີກໍບໍ່ລໍຊ້າຄັບ ວິ່ງເຂົ້າໄປຫາເທີໂດຍເລັວ ແລະຂໍກັບນາງເອື້ອນສິ່ງໜຶ່ງ ໂດຍທີ່ນາງເອື້ອນນັ້ນກໍຄາດບໍ່ເຖິງເລີຍຄັບວ່າມັນຈະເກີດຂຶ້ນໄດ້. ເຮີ້ຍ ແຕ່ງງານກັບຜົມເຖາະ ຜົມມັກຄຸນຂາດຄຸນໄມ່ໄດ້ ມັກຕັ້ງແຕ່ບໍ່ທັນເຄີຍເຫັນນະ. ໂອ້ ຈະແມ່ນຮູ້ສຶກວ່າຟ້າປະທານຂະໜາດນໍ. ເປັນໄປໄດ້ແນວໃດອະ? ນາງເອື້ອນຕົກໃຈມາກຄັບ ກັບສິ່ງທີ່ເກີດຂຶ້ນກັບເຂົາ. ທຸກຢ່າງມັນເກີດຂຶ້ນເລັວມາກຄັບ ແລະເຂົາກໍແປກໃຈມາກວ່າເປັນຫຍັງຊາຍຄົນນີ້ຈຶ່ງມາຂໍເຂົາແຕ່ງງານໂດຍເລັວຂະໜາດນີ້. ແລະເຂົາຈຶ່ງໄດ້ແນມເບິ່ງຊາຍຄົນນັ້ນ ແລະສັງເກດໄປເບິ່ງເຫັນວ່າຊາຍຄົນນີ້ໜ້າຈະກິນນ້ຳເມົາ ແລະຮູ້ແລ້ວວ່າເປັນເພາະສິ່ງນັ້ນທີ່ເຂົາກິນເຂົ້າໄປ. ດິฉัນຕົກລົງຄ່ະ ເຖິງฉัນຈະງາມປານນາງງາມໂລກ ແຕ່ฉัນກໍບໍ່ຫຼິ້ນໂຕຈັກໜ້ອຍດຽວ. ນາງເອື້ອນຕົກລົງການແຕ່ງງານໃນຄັ້ງນີ້ໂດຍເລັວ ເພາະຄິດວ່າເຫດການຄັ້ງນີ້ໜ້າຈະບໍ່ເກີດຂຶ້ນອີກໄດ້ງ່າຍໆ. ເທີຈຶ່ງລີບຄວ້າໂອກາດເຂົ້າຢ່າງຈັງ. ຍິ້ມແບບເຊັກຊີ ຍິ້ມແບບເຊັກຊີຕອບກັບ. ທັງສອງຄົນມອງຕາກັນ ຍິ້ມໃຫ້ກັນໂດຍແວວຕາອັນເຊັກຊີ ແລະ ຫຼັງຈາກນັ້ນມາ ພວກເຂົາກໍໄດ້ມາຢູ່ນຳກັນ ເປັນຜົວເມຍຢ່າງມີຄວາມສຸກຄັບ ຢູ່ໃນເຮືອນຂອງນາງເອື້ອນ. ຄົນອີ່ຫຍັງຫວາ ກິນອີ່ຫຍັງຄືມາສວຍປານນີ້? ບໍ່ໄດ້ກິນຫຍັງ ຜົວຕ່າງຫາກລະທີ່ກິນ. ຮະ? ອໍ ເປົ່າຄ່ະ. ແລະ ໃນຂະນະທີ່ນາງເອື້ອນກຳລັງມີຄວາມສຸກ ເພື່ອນຂອງເຂົາທັງສອງຄົນກໍໄດ້ມາພົບເຫັນຄັບ. ພວກເຂົາຕົກໃຈມາກ ບໍ່ຄິດບໍ່ຝັນວ່ານາງເອື້ອນຈະເອົາຜົວໄວຂະໜາດນີ້ ແລະ ດ້ວຍທີ່ເພື່ອນຂອງເຂົາເປັນຫ່ວງນາງເອື້ອນ ກໍເລີຍຕ້ອງຂໍເຕືອນນາງເອື້ອນອອກໄປວ່າ ຖ້າມີຜົວແລ້ວກໍຮັກສາຜົວໄວ້ດີໆເດ້ ຫ້າມເຜີ ຢ່າໃຫ້ຜົວເຈົ້າສ່ວງເມົາເດັດຂາດ ເພາະເພິ່ນອາດຈະເຫັນຕົວຈິງຂອງເຈົ້າ ແລະ ຮັບບໍ່ໄດ້. ນາງເອື້ອນໄດ້ຍິນແບບນັ້ນກໍບໍ່ອຸ່ນໃຈຄັບ ເພາະເພື່ອນຂອງນາງເອື້ອນແນະນຳໄປວ່າ ຢ່າໃຫ້ຜົວຂອງເຂົາສ່ວງເມົາເດັດຂາດ ເພາະຖ້າຫາກສ່ວງເມົາ ເຂົາອາດຈະຖິ້ມເທີໄປໄດ້. ແລະ ເມື່ອເປັນດັ່ງນັ້ນນັ້ນແຫຼະຄັບ ນາງເອື້ອນກໍບໍ່ນິ່ງນອນໃຈ ເຂົາຈຶ່ງໄປເຊັນ 58 ດີກີໃຫ້ຜົວເຂົາທຸກມື້ ເພື່ອບໍ່ໃຫ້ຜົວຂອງເຂົາສ່ວງເມົາໄດ້. ເຊັນຄືເກົ່າເດີ ບັດວັນຈັນເດີ ມີເງິນຈັ່ງຊິໃຫ້. ມີເງິນລະເອົາມາໃຊ້ແດ່ເດີ. ຄ່ະ. ໂອ້ ມື້ໃດກໍເຊັນເນາະ ເຫັນວ່າເຊັນໄດ້ກໍເຊັນ ບໍ່ເກງໃຈແມ່ຄ້າເລີຍ. ສວຍແມ່ນບໍ່ລະ? ອຸ້ຍ ແຂນລ້ຽວ ເພີເຟັກມາກຄັບເມຍ. ຜົວເມື່ອໄດ້ເປັກເຂົາເທື່ອໃດກໍເໝືອນຖືກມົນສະເໜ່ຄັບ. ຕິດເມຍປານວ່າຕິດກັບດັກໜູ ບໍ່ໜີໄກ ບໍ່ໜີຫ່າງ. ແຖມເຂົາກໍຍັງເຫັນເມຍຂອງຊາວບ້ານຂີ້ເລ່ໄປໝົດຄັບ ໜ້າຕາບໍ່ດີຜິດສັດສ່ວນ ບາງຄັ້ງກໍຄິ້ວຫາຍ. ມີເມຍຂອງເຂົາຜູ້ດຽວຄັບທີ່ສວຍເລີດເລີເຟີເຟັກ. ໂທ້ເອີຍ ໄດ້ເມຍກໍໄດ້ເມຍຂີ້ຮ້າຍ. ເປັນຕາອີ່ຕົນເຂົາເນາະຜົວເນາະ. ຈອຍ ແລະ ກ້າເປັນເພື່ອນຂອງແຮນຊຳ ໄດ້ມາສັງເກດເຫັນແຮນຊຳທີ່ຢູ່ກັບເມຍກໍເກີດຄວາມຜິດປົກກະຕິໃນຈິດໃນໃຈຄັບ ວ່າເປັນຫຍັງເພື່ອນຂອງເຂົາຈຶ່ງຢູ່ກັບນາງເອື້ອນ ທັງທີ່ຕົນເອງກໍເປັນຄົນຫຼໍ່ເຫຼົ້າເອົາການ. ບັກແຮນຊຳມັນກໍຫຼໍ່ຢູ່ ເປັນຫຍັງມັນຄືຢູ່ກັບນາງເອື້ອນ? ນັ້ນຕິ ແປກອີ່ຫຼີ. ແລະ ດ້ວຍຄວາມສົງໄສແບບນັ້ນຫັ້ນລະຄັບ ກະປອມກ້າຈຶ່ງໄດ້ຖາມແຮນຊຳໄປວ່າ ເມຍໂຕມີຫຍັງດີໂຕຄືມັກແທ້ວະ? ບອກແດ່ ຂ້ອຍຢາກຮູ້ເຫດຜົນ. ບັງອາດມາເວົ້າໃຫ້ເມຍຂ້ອຍ. ໂຫດປານນັ້ນເລີຍເນາະ. ກະປອມກ້າຖືກເຕະກ້ານຄໍເລີຍຄັບ ເມື່ອໄດ້ຖາມສິ່ງທີ່ແຮນຊຳບໍ່ພໍໃຈ. ເຂົາບໍ່ສົນນຳໝູ່ຄູ່ເລີຍ ເຂົາຈະເອົາເມຍຂອງເຂົາຜູ້ດຽວ. ເຮີ້ຍ ບັງອາດມາເວົ້າໃຫ້ເມຍຂ້ອຍ ໜີ ບໍ່ຕ້ອງມາໃຫ້ຂ້ອຍເຫັນໜ້າອີກ. ເນາະເມຍເນາະ. ໃຊ່ຈ້ະຜົວ. ແຮນຊຳຫຼັງຈາກທີ່ກິນ 58 ດີກີທຸກມື້ ກໍເລີ່ມມີອາການແປກໄປຄັບ ບາງຄັ້ງເຫັນໃບໄມ້ຕີງກໍຮູ້ສຶກຢາກຫົວເລາະ. ໂອ້ ສະໜຸກ. ກາງເວັນກາງຄືນກໍບໍ່ຮູ້ຈັກຄັບ ບໍ່ຄ່ອຍທຳງານ ໃຫ້ເມຍຫາຂອງກິນມາໃຫ້ຢ່າງດຽວ. ບາງຄັ້ງກໍໄປເຕັ້ນໜ້າຮ້ານ ບໍ່ແມ່ນຮ້ານເທັກ ຮ້ານບາ ແລະ ຄອນເສີດນະຄັບ ແຕ່ເປັນຮ້ານເຂົ້າປຽກເສັ້ນຄັບ. ເຫັນພໍ່ຄ້າລ້າງຖ້ວຍວ່າເປັນດີເຈ. ເອົາ ໄປ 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 ເອົາ ໂຢ ໂຢ ເຮັດ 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 ໝໍ ເຮັດ ເຮັດ ເອີ. ຜູ້ໃດເກົາ ຜູ້ໃດເກົາແຖວນີ້ຫາ ຫາ ຜູ້ໃດເກົາ? ໂອ້ຍ ໝໍນີ້ ເວົ້າແບບນີ້ກໍສວຍລະຊິ. ເຮີ້ຍ ຈັດເລີຍບໍ່ໝໍ? ເອີຍ ຈັດເລີຍ. ບາງຄັ້ງກໍໄປເຮັດທ່າທາງກວນສັນແຂ່ງນັກເລງເຖງຫຼິ້ນຄັບ ຈົນຕ້ອງໄດ້ກັບມາຢ່າງຊຸກໂຊມ ຢອດນ້ຳ 58 ດີກີເພື່ອຫາຍເຈັບປວດ. ກະປອມກ້າ ແລະ ຈອຍໄດ້ສັງເກດເຫດການທີ່ເກີດຂຶ້ນ ວ່າເປັນຫຍັງແຮນຊຳຈຶ່ງປ່ຽນໄປໄດ້ຂະໜາດນີ້. ເຂົາບໍ່ເອົາໝູ່ເອົາພວກເລີຍ ປ່ຽນໄປເປັນຄົນລະຄົນ. ແລະ ແລ້ວພວກເຂົາກໍໄດ້ສັງເກດເຫັນເມຍຂອງເຂົາທີ່ໄດ້ເອົານ້ຳ 58 ດີກີນັ້ນໃຫ້ຜົວຂອງເຂົາກິນ ແລະ ຈຶ່ງໄດ້ຮູ້ວ່າເປັນເພາະນ້ຳອັນນັ້ນທີ່ເຮັດໃຫ້ແຮນຊຳປ່ຽນໄປໄດ້ຂະໜາດນີ້. ອໍ ທີ່ແທ້ມັນກໍເປັນຈັ່ງຊີ້ນີ້ເອງ. ເຮີ້ຍ ແບບນີ້ບໍ່ດີຕໍ່ສຸຂະພາບເພື່ອນເຮົາແນ່ເລີຍ. ໃຊ່ ກິນແລ້ວເຮັດໃຫ້ເສຍນິດໄສ ເສຍເງິນ ເສຍສຸຂະພາບໄດ້ ແຖມຍັງຜິດສິນຫ້າອີກດ້ວຍ ເພາະເສຍສະຕິ. ແລ້ວມັນໄດ້ອີ່ຫຍັງວະ? ບໍ່ຮູ້ ກໍແຄ່ຂອງຊົ່ວຄາວ. ເຮີ້ຍ ແບບນີ້ບໍ່ໄດ້ແລ້ວ ຕ້ອງຈັດການ. ຈອຍ ແລະ ກ້າເມື່ອຮູ້ແບບນັ້ນຄັບ ພວກເຂົາກໍບໍ່ນິ່ງດູດາຍ ຕ້ອງຊ່ວຍເພື່ອນເຂົາ. ຈອຍຈຶ່ງປອມຕົວເປັນປ້ານວນຈັນ ເພື່ອຂາຍ 58 ດີກີ ໂດຍເອົານ້ຳເຕີມໃສ່ໄປແທນ. ເຊັນຄືເກົ່າອີກແລ້ວຄັບ ປ້ານວນຈັນ. ໂອເຄຈ້າ. ເອະ ເອະ ເປັນຫຍັງສຽງຂອງປ້ານວນຈັນຄືປ່ຽນໄປຄະ? ອໍ ປ້ານວນຈັນຕາກຝົນນິດໜຶ່ງນະ ກໍເລີຍສຽງປ່ຽນໄປ. ອໍ ຈະແມ່ນສ່ວນເນາະ ຢູ່ບໍ່ຊື່ກໍຕາກຝົນ. ບໍ່ຮູ້ເສີຍ. ເມື່ອໄດ້ 58 ດີກີມາ ກໍນຳມາໃຫ້ຜົວກິນຄືເກົ່າ ແຕ່ເທື່ອນີ້ລົດຊາດປ່ຽນໄປ ພາບທີ່ເຫັນເມຍກໍປ່ຽນໄປຄັບ. ທັງສີຜິວ ແລະ ສັດສ່ວນບໍ່ຄືເກົ່າເລີຍ. ແຮນຊຳຈຶ່ງຮູ້ສຶກເອະໃຈຂຶ້ນຄັບ ທັງລົດຊາດ ແລະ ພາບທີ່ເຫັນ ຈຶ່ງໄດ້ຖາມເມຍໄປວ່າ ລົດຊາດມັນຄືບໍ່ຄືເກົ່າເລີຍເມຍ? ກັບລົດຊາດດັ້ງເດີມ ຮ້ານເກົ່າຮ້ານເດີມຂອງປ້ານວນຈັນນະຄັບຜົວ. ອໍ ເຮີ້ຍ ຫຼືວ່າມັນເປັນນຳລິ້ນເຮົາເອງບໍ່ຫວາ? ເວລາຜ່ານໄປຂະນະໜຶ່ງຄັບ ແຮນຊຳກໍເລີ່ມສ່ວງເມົາຈາກລິດ 58 ດີກີອັນເກົ່າຂອງເຂົາ ແລະຕອນນີ້ເຂົາກໍກຳລັງຫິວເຂົ້າ ແລະກຳລັງເດີນໄປຫາເມຍຂອງເຂົາ ເພື່ອທີ່ຈະໃຫ້ເມຍເຮັດກິນໃຫ້. ໂອ້ຍ ບໍ່ໄດ້ຫິວເຂົ້າມາດົນແລ້ວເວີຍ. ເຮີ້ຍ ເຮັດຫຍັງວະອີເມຍນີ້ນໍ? ເອື້ອນເອີຍ ເອື້ອນເອີຍ ເຮັດກິນໃຫ້ແດ່ເດີ ຜົວຢາກກິນເຂົ້າແລ້ວເດີ ເອື້ອນເອີຍ. ຫາ ຫິວເຂົ້າບໍ່ຜົວ? ຫາ? ໂອເຄ ດຽວເມຍເຮັດໃຫ້ກິນເດີ ຖ້າແປັບໜຶ່ງ. ໃຜ? ເຈົ້າແມ່ນໃຜເຂົ້າມາໃນເຮືອນຂ້ອຍເຮັດຫຍັງເນຍ? ອ້າວ ກໍເອື້ອນເມຍຄຸນໄງ. ຫາ? ຂ້ອຍບໍ່ເຄີຍເອົາລິງມາເຮັດເມຍຈັກເທື່ອ. ສະຖານະການຕຶງຄຽດມາກຕອນນີ້. ນາງເອື້ອນເຫັນທ່າທີ ແລະຄຳພູດຂອງຜົວປ່ຽນໄປ ຈຶ່ງເອະໃຈແລ້ວວ່າສິ່ງທີ່ຜົວກິນນັ້ນແມ່ນ 58 ດີກີຫຼືບໍ່ ຈຶ່ງລີບວິ່ງເຂົ້າໄປໃນເຮືອນ ແລ້ວຊິມນ້ຳ 58 ດີກີນັ້ນ. ເຮີ້ຍ ໃສວ່າແມ່ນຄື ນີ້ມັນນ້ຳເປົ່ານີ້ຫວາ. ເອີຍ ເອີຍ. ເອື້ອນເມື່ອກິນນ້ຳນັ້ນກໍຈຶ່ງຮູ້ວ່າຜົວຂອງເຂົາຮູ້ແລ້ວວ່າຕົວຈິງຂອງເຂົາເປັນຈັ່ງໃດ ຈຶ່ງມາຂໍໂທດຜົວຂອງເຂົາ ແລະຂໍໃຫ້ຜົວຂອງເຂົານັ້ນຢູ່ກັບເຂົາຕໍ່ໄປ. ຢ່າຖິ້ມຂ້ອຍໄປເລີຍ ເຖິງຂ້ອຍຈະຂີ້ຮ້າຍ ແຕ່ຂ້ອຍກໍຮັກເຈົ້າຄົນດຽວ. ຜົວດ້ວຍຄວາມຜູກພັນ ດ້ວຍຄວາມຮັກທີ່ມີຕໍ່ເມຍ ເຂົາກໍສາມາດຮັບໃນສິ່ງທີ່ເອື້ອນເປັນໄດ້ ເຖິງວ່າພາບໃນຕອນນີ້ອາດຈະບໍ່ເປັນພາບທີ່ເຂົາເຄີຍເຫັນກໍຕາມ. ເອີ ຜົວບໍ່ໄປໃສດອກ ຜົວກໍຍັງຮັກເມຍຄືເກົ່າຫັ້ນລະ. ຮະ? ເມຍເມື່ອໄດ້ຍິນຄຳເວົ້າຂອງຜົວກໍບໍ່ຄິດເລີຍວ່າຜົວນັ້ນຈະຮັກເຂົາໄດ້ຂະໜາດນີ້ ແລະຮູ້ສຶກຜິດທີ່ໃຫ້ຜົວກິນ 58 ດີກີມາຕະຫຼອດ ແລະເມື່ອຄິດໄດ້ແນວນັ້ນຫັ້ນລະຄັບ ເຂົາຈຶ່ງບອກຄວາມຈິງອອກໄປໃຫ້ຜົວຂອງເຂົາໄດ້ຮັບຮູ້. ຂໍໂທດເດີຜົວ ທີ່ຜ່ານມາຂ້ອຍມອມ 58 ດີກີກັບເຈົ້າຕະຫຼອດ ເພາະຢາກໃຫ້ເຈົ້າຢູ່ກັບຂ້ອຍຕະຫຼອດໄປ ບໍ່ຢາກໃຫ້ເຈົ້າເຫັນພາບລັກທີ່ຈິງຂອງຂ້ອຍເດີ. ຜົວຮູ້ວ່າເມຍຜິດ ແຕ່ເມື່ອຮູ້ວ່າເຈດຕະນາເປັນແບບໃດ ເຂົາກໍເຂົ້າໃຈ ແລະຮັບມັນໄດ້. ຜົວເຂົ້າໃຈ ຜົວເຂົ້າໃຈເມຍ. ເຈັບຫົວໃຈ. ແຍ່ແລ້ວຄັບ ໃນຂະນະນີ້ແຮນຊຳເປັນລົມລົ້ມລົງ ແລະບໍ່ຮູ້ສາເຫດວ່າເກີດຈາກຫຍັງ. ເມື່ອມາເຖິງທີ່ໂຮງໝໍ ໝໍກໍໄດ້ບອກໄປວ່າ ຜົວຂອງຄຸນກຳລັງຕັບແຂງ ຈະຢູ່ໄດ້ອີກ 1 ຊົ່ວໂມງ. ແຍ່ແລ້ວ. ແຮນຊຳເມື່ອຮູ້ຂ່າວ ເຂົາຮູ້ສຶກເສຍໃຈມາກທີ່ຕົນກຳລັງຈະສິ້ນໃຈຕາຍພາຍໃນ 1 ຊົ່ວໂມງ. ເຂົາຈຶ່ງກ່າວຄຳລ່ຳລາກ່ອນທີ່ເຂົາຈະຈາກໄປ. ເຖິງເຈົ້າຈະເປັນຄົນຂີ້ເລ່ເດີເມຍ ແຕ່ວ່າຂ້ອຍກໍຮັກເຈົ້າຄືເກົ່າແຫຼະ ບໍ່ວ່າຈະເປັນຄົນຈິດໃຈດີ ແຕ່ວ່າຂ້ອຍໄປກ່ອນເດີ. ຕາຍ. ຂໍໂທດ ເມຍ ຂໍໂທດ ຂ້ອຍບໍ່ໜ້າມອມ 58 ດີກີເຈົ້າເລີຍ. ເຈົ້າບໍ່ຕ້ອງມາຕາຍເພາະຂ້ອຍ. ຜົວເມື່ອຮູ້ຂ່າວຈາກໝໍບໍ່ນານ ເຂົາກໍສິ້ນໃຈຕາຍຄັບ ແລະເມຍກໍຮູ້ສຶກຜິດມາກທີ່ຕົ້ນເຫດເກີດຈາກເຂົາ. ຕ້ອງຂໍໂທດດ້ວຍຄັບ ຜົນກວດເມື່ອກີ້ນີ້ເປັນຂອງຂ້າງຫ້ອງ ສ່ວນຜົວຄຸນປອດໄພດີຄັບ ແຕ່ຖ້າງົດ 58 ດີກີກໍຈະອາຍຸຍືນຍາວຂຶ້ນ ເລີກໄດ້ເລີກຊະຄັບ. ຮະ? ອ້າວ ຂ້ອຍຍັງບໍ່ທັນຕາຍເລີຍນີ້. ແຮນຊຳເມື່ອໄດ້ຍິນການອັບເດດຂ່າວໃໝ່ຈາກຄຸນໝໍ ຈາກທີ່ຕົນຕາຍແລ້ວກໍຟື້ນຂຶ້ນມາໄດ້ຄັບ. ສົງໄສຄຳເວົ້າຂອງໝໍອາດຈະເປັນປາຕິຫານ. ອ້າວ ນີ້ຜົວຟື້ນຂຶ້ນມາໄດ້ຈັ່ງໃດເນຍ? ຜົວຊ້ອມຕາຍ ແຕ່ຜົວຊິເລີກ 58 ດີກີແລ້ວລະ ຜົວຢ້ານ. ໂອ້ ເມຍຂໍໂທດເດີຜົວທີ່ມອມຜົວມາຕະຫຼອດ. ຜົວຮູ້ເຈດຕະນາລົມຂອງເມຍດີ. Happy ending ທຸກຄົນເຂົ້າໃຈ. ຫື ຜູ້ໃດໂທມາເນາະ? ຮັລໂຫຼ ເອື້ອນ ເມື່ອໄຫຼ່ລະຈະເອົາເງິນມາຄືນຫະ? ທີ່ເຊັນໄວ້ນະ 10 ປີທີ່ແລ້ວເລີຍນະ ແລະຕອນນີ້ເງິນລວມກັນກໍ 10 ລ້ານແລ້ວດ້ວຍ ເມື່ອໄຫຼ່ເອັງຈະເອົາມາຄືນຫະ? ຕາຍ. ອ້າວ ໄມ່. ນັ້ນແຫຼະຄັບ ຜົວເຖິງຈະເຂົ້າໃຈເມຍສູ່ຢ່າງ ແຕ່ເມື່ອຮູ້ວ່າເມຍໄປເຊັນ 58 ດີກີຈົນເປັນໜີ້ 10 ລ້ານ ຜົວຈຶ່ງໂທ